ຊີວາ ວາງໃຈໃນພຣະເຈົ້າ ຊົງນຳທາງຍ່າງກ້າວທຸກແຫ່ງຫົນ ແມ້ມືດມົນຍາກເຂັນ ຂ້າຕິດຕາມ ຂໍມອບໃຈທຸກຍາມແດ່ພຣະອົງ. ພຣະອົງເປັນທີ່ເພິ່ງຢູ່ສະເໝີ ຊົງເລີດເລີເມດຕາດັ່ງຢາດຝົນ ພຣະວິນຍານນຳຊົນທຸກເວລາ ຂ້າສັດທາເຊື່ອຟັງຕະຫຼອດຊົນ. ພຣະເມດຕາພຣະເຈົ້າສຸດກວ້າງໃຫຍ່ ຊຸບຊູໃຈໃຫ້ຜ່ານທຸກແຫ່ງຫົນ ຈະຂໍວາງຕົວຕົນທຸກເວລາ ຊົງນຳພາວິນຍານພົ້ນມືດມົນ ຈະສັນເສີນພຣະນາມຊົງຍິ່ງໃຫຍ່ ມອບດວງໃຈເຊື່ອໝັ້ນໄມ່ຊະງົນ ຕາບຊີວາວຽນວົນບົນໂລກາ ຂ້າວັນທາວາງໃຈອົງຊົງໄຊ. ພຣະອົງເປັນທີ່ເພິ່ງຢູ່ສະເໝີ ຊົງເລີດເລີເມດຕາດັ່ງຢາດຝົນ ພຣະວິນຍານນຳຊົນທຸກເວລາ ຂ້າສັດທາເຊື່ອຟັງຕະຫຼອດຊົນ. ພຣະເມດຕາພຣະເຈົ້າສຸດກວ້າງໃຫຍ່ ຊຸບຊູໃຈໃຫ້ຜ່ານທຸກແຫ່ງຫົນ ຈະຂໍວາງຕົວຕົນທຸກເວລາ ຊົງນຳພາວິນຍານພົ້ນມືດມົນ ຈະສັນເສີນພຣະນາມຊົງຍິ່ງໃຫຍ່ ມອບດວງໃຈເຊື່ອໝັ້ນໄມ່ຊະງົນ ຕາບຊີວາວຽນວົນບົນໂລກາ ຂ້າວັນທາວາງໃຈອົງຊົງໄຊ ມອບຊີວິດຈິດໃຈພຣະຜູ້ສ້າງ ທຸກຫົນທາງງົດງາມແສນສົດໃສ ໄມ່ຫວັ່ນໄຫວ ມີໄພຈະພັດພາ ຂ້າສັດທາໝັ້ນຄົງທຸກເວລາ ຂ້າວາງໃຈໃນພຣະອົງຕະຫຼອດເອີຍ. Wow, it's so powerful song. I love it. I love it, brothers and sisters. Wow, wow, wow. ເພງນີ້ເປັນເພງທີ່ມີລິດອຳນາດຫຼາຍ. ຂ້າພະເຈົ້າມັກ ມັກ. ຮູ້ສຶກວ່າດີ. ສະບາຍດີພີ່ນ້ອງທີ່ຮັກແພງຂອງອົງພະຜູ້ເປັນເຈົ້າ. ຕອນເຊົ້າມື້ນີ້ອີກຄັ້ງໜຶ່ງ ພວກເຮົາຈະມີໂອກາດເວົ້າກັນໃນພະທຳຕໍ່ຈາກອາທິດທີ່ແລ້ວ ຄືກິດຈະການບົດທີ 9 ຈາກຂໍ້ 12 ເຖິງຂໍ້ 15. ສະນັ້ນ ກ່ອນທີ່ພວກເຮົາ ໂອ້ ຄຳບາກັບຄືນມາແລ້ວບໍ? ສະບາຍດີຄຳບາ. ຂອບຄຸນພະເຈົ້າເນາະ ກັບຄືນມາແລ້ວ. ກ່ອນທີ່ພວກເຮົາຈະເວົ້າວ່າພະຄຳພີນຳກັນ ກໍເຊີນພີ່ນ້ອງໄດ້ຮ່ວມໃຈກັນອ້ອນວອນນຳຂ້າພະເຈົ້າກ່ອນເນາະ. ຂ້າແຕ່ພະເຈົ້າພະບິດາຂອງຂ້ານ້ອຍ, ຂ້ານ້ອຍຂອບພະຄຸນພະອົງເຈົ້າທີ່ຊົງໃຊ້ຂ້ານ້ອຍໃຫ້ໄດ້ເວົ້າວ່າພະທຳຂອງພະອົງເຈົ້າ ເພື່ອເຕືອນສະຕິຍາດຕິພີ່ນ້ອງຂອງພະອົງເຈົ້າ, ເພື່ອເລົ້າໂລມຈິດໃຈພີ່ນ້ອງຂອງພະອົງເຈົ້າທີ່ກຳລັງອ່ອນໃຈ. ຂ້າແຕ່ພະເຈົ້າ, ຂ້ານ້ອຍຂໍມອບການເວລາຕໍ່ໄປນີ້ໃນການຊົງນຳຂອງພະມະຫາເຢຊູຄຣິດເຈົ້າ. ອາເມນ ອາເມນ. ວ້າວ ເພງວັງກີ້ເປັນເພງທີ່ວ່າມັກຫຼາຍເຕີບພີ່ນ້ອງ, ມັກຫຼາຍເຕີບ ເປັນເພງທີ່ມີອຳນາດ. ດັ່ງນັ້ນຢາກໃຫ້ຄົນເຮົາຮຽນຮ້ອງເພງແບບນີ້ພີ່ນ້ອງ. ຖ້າວ່າຮ້ອງເພງສຽງສູງຂຶ້ນນະພີ່ນ້ອງ ມີອຳນາດຫຼາຍເດີ້ ເພາະວ່າມັນມີ power. ເອົາລະ ກັບຄືນມາເວົ້າເລື່ອງພະຄຳພີພວກເຮົາ. ມື້ນີ້ເຮົາມີບໍ່ຫຼາຍຄົນ ຫ້າຫົກຄົນຢູ່ໃນກະດານພວກເຮົາ, ແຕ່ວ່າຫຼັງຈາກນີ້ຄືຊິເຫັນພີ່ນ້ອງຫຼາຍກວ່ານີ້. ສະນັ້ນພວກເຮົາໃຫ້ພີ່ນ້ອງເປີດໄປໃນພະທຳກິດຈະການບົດທີ 9 ຂໍ້ 12 ເຖິງຂໍ້ 15. ຫວັງວ່າພີ່ນ້ອງເປີດພໍ້ແລ້ວເນາະ. ຂ້າພະເຈົ້າຂໍອ່ານພາສາລາວ ແລະ ໃຫ້ສຳລັບພີ່ນ້ອງພາສາອັງກິດອ່ານຕ່າງຫາກ. So that I want to read Laos only, but if you read English, read your own on the board or on your Bible. Alright, let me read Lao for right now. ຂໍ້ 12 ວ່າດັ່ງນີ້, ແລະ ລາວໄດ້ເຫັນນິມິດນັ້ນວ່າ ມີຊາຍຄົນໜຶ່ງຊື່ວ່າອານາເນຍ ໄດ້ເຂົ້າມາວາງມືໃສ່ເພື່ອໃຫ້ລາວເຫັນຮຸ່ງອີກ. ເມື່ອອານາເນຍໄດ້ຍິນເຊັ່ນນັ້ນ ກໍຕອບວ່າ, ຂ້າແດ່ພະເຈົ້າ, ຫຼາຍຄົນໄດ້ບອກຂ້ານ້ອຍເຖິງເລື່ອງຂອງຊາຍຄົນນີ້ ຄືໂຊໂລ, ຕະຫຼອດທັງຄວາມຊົ່ວຮ້າຍຂອງລາວທີ່ໄດ້ເຮັດຕໍ່ໄພ່ພົນອັນບໍລິສຸດຂອງອົງພະຜູ້ເປັນເຈົ້າໃນນະຄອນເຢຣູຊາເລັມ. ລາວມາທີ່ນີ້ກໍເພື່ອຖືອຳນາດຈາກຫົວໜ້າປະໂລຫິດ ເພື່ອຈັບກຸມທຸກຄົນທີ່ນະມັດສະການພະເຈົ້າພະເຢຊູຄຣິດ. ຂໍ້ 15 ແຕ່ພະເຈົ້າຜູ້ເປັນພະເຈົ້າໄດ້ກ່າວແກ່ອານາເນຍວ່າ, ຈົ່ງໄປເຖາະ, ເພາະເຮົາໄດ້ເລືອກຊາຍຄົນນີ້ໃຫ້ຮັບໃຊ້ເຮົາ, ເພື່ອລາວຈະນຳນາມຊື່ຂອງເຮົາໄປຕໍ່ໜ້າຄົນຕ່າງຊາດ ແລະ ບັນດາກະສັດ ແລະ ຕໍ່ໜ້າປະຊາຊົນອິດສະຣາເອນ. ພີ່ນ້ອງທີ່ຮັກແພງ, ຂ້າພະເຈົ້າຂໍສະຫຼຸບດັ່ງນີ້. I want to summarize the whole things for you up there. Can you read English? ພີ່ນ້ອງອ່ານພາສາອັງກິດໄດ້ບໍ່? If you cannot read, let me know. I will read for you. But if you can read, go ahead, read. But I will read Lao at the present time because I have more Lao people on the board for right now. ຂ້າພະເຈົ້າຂໍສະຫຼຸບດັ່ງນີ້ພີ່ນ້ອງ, ສະຫຼຸບຈາກຂໍ້ 12 ເຖິງຂໍ້ 15 ແປວ່າດັ່ງນີ້ ພີ່ນ້ອງທີ່ຮັກແພງ. ພະເຈົ້າກ່າວກັບອານາເນຍໃນທາງນິມິດ ວ່າເຮົາຈະເວົ້າກັນທາງນິມິດ ແລະ ບອກໃຫ້ໂຊໂລ, ຜູ້ໜຶ່ງກ່າວທາງນິມິດ ແລະ ຜູ້ໜຶ່ງບອກ, ເຊິ່ງໂຊໂລກຳລັງອະທິຖານໄດ້ເຫັນນິມິດວ່າ ອານາເນຍຈະມາວາງມືເພື່ອໃຫ້ຕາຂອງລາວເຫັນຮຸ່ງຄືນ. ອານາເນຍລັງເລໃຈເດ້ພີ່ນ້ອງ, ເພາະວ່າຮູ້ວ່າໂຊໂລມາທີ່ນີ້ເພື່ອຂົ່ມເຫງຄຣິສຕຽນ. ແຕ່ພະເຈົ້າຊົງກ່າວບອກລາວ, ບອກອານາເນຍວ່າ ໂຊໂລແມ່ນເຄື່ອງມືທີ່ພະອົງຊົງເລືອກໄວ້ ເພື່ອຈະນຳພະນາມຂອງພະເຈົ້າໄປຫາຄົນຕ່າງຊາດ, ຫາກະສັດ ແລະ ຫາຊາວອິດສະຣາເອນທີ່ບໍ່ເຊື່ອພະເຢຊູຄຣິດນັ້ນ. ດັ່ງນັ້ນ ພີ່ນ້ອງທີ່ຮັກແພງ, ອັນນັ້ນແມ່ນສະຫຼຸບທັງໝົດ, ແຕ່ຂ້າພະເຈົ້າຂໍແຍກໆແຕ່ລະຂໍ້ເປັນດັ່ງນີ້. ໂອ້ ພວກເຮົາມີຄົນຫຼາຍຂຶ້ນມາ. ສະບາຍດີລິນພົງ, ສະບາຍດີເອື້ອຍອ້ນ, ຂອບໃຈທີ່ເຂົ້າມາເອື້ອຍ. ໂອເຄ, ໃຫ້ພວກເຮົາອະທິບາຍຕໍ່ເນາະ ວ່າດັ່ງນີ້. ອັນທີໜຶ່ງ ຂ້າພະເຈົ້າຈະບອກກັບພີ່ນ້ອງວ່າ God prepare both side. ພະເຈົ້າຊົງຈັດຕຽມທັງສອງຝ່າຍ. God gave Saul vision. Saul got the vision, and God spoke to Ananias. God works on both end. He prepare the messenger and the receiver the same time. ພະເຈົ້າໄດ້ຊົງໃຫ້ນິມິດແກ່ໂຊໂລ ນິມິດແກ່ໂຊໂລ ເຊິ່ງວ່າຕອນນັ້ນເພິ່ນກຳລັງອ້ອນວອນຢູ່ ພີ່ນ້ອງຈື່ໄດ້ບໍ່? ໂຊໂລກຳລັງອ້ອນວອນ ແລະ ກ່າວກັບອານາເນຍທາງນິມິດ. ພະອົງຊົງຈັດຕຽມທັງຜູ້ສົ່ງຂ່າວ ແລະ ຜູ້ຮັບຂ່າວ. ອັນນັ້ນເປັນອັນທີໜຶ່ງທີ່ຂ້າພະເຈົ້າເວົ້າກັບພີ່ນ້ອງວ່າ ເມື່ອເວລາພະເຈົ້າຊົງຈັດຕຽມນະພີ່ນ້ອງ, ພະເຈົ້າບອກອານາເນຍໄປຫາໂປໂລ ໄປຫາໂຊໂລ ແລ້ວພະເຈົ້າກໍເວົ້າກັບໂຊໂລວ່າຈະມີຄົນມາຫາເຈົ້າ. ດັ່ງນັ້ນໝາຍຄວາມວ່າພະເຈົ້າຕຽມໄວ້ໃຫ້ຢ່າງລຽບຮ້ອຍ. ດັ່ງນັ້ນນະ ເມື່ອເວລາພວກເຮົາຈະໄປປະກາດຂ່າວປະເສີດນະພີ່ນ້ອງ, ຖ້າເປັນທີ່ພໍນ້ຳພະໄທພະເຈົ້ານະ, ພະເຈົ້າຕຽມໄວ້ລຽບຮ້ອຍ. Letter B, obedience even afraid. ການເຊື່ອຟັງແມ່ນຄວາມສຳຄັນເດ້ພີ່ນ້ອງ, ເຖິງແມ່ນຄວາມຢ້ານກໍຢ່າ, ແຕ່ເຊື່ອຟັງນັ້ນສຳຄັນຫຼາຍ. Ananias was afraid of Saul's reputation, but God called him to trust and obey. ອານາເນຍຢ້ານ ເພາະຮູ້ເລື່ອງຂອງໂຊໂລ ແມ່ນບໍ່ ທີ່ອ່ານມາຫວ່າງກີ້? ແຕ່ພະເຈົ້າຊົງສອນໃຫ້ເຊື່ອຟັງ. ອັນນັ້ນເປັນສິ່ງສຳຄັນວ່າ ພະເຈົ້າຊົງສອນໃຫ້ພວກເຮົາໄດ້ເຊື່ອຟັງ. Letter C, God chooses unexpected people. ພະເຈົ້າຊົງເລືອກຄົນທີ່ພວກເຮົາບໍ່ຄາດຄິດດອກພີ່ນ້ອງ ວ່າຜູ້ນີ້ຈະເປັນຜູ້ຮັບໃຊ້ພະເຈົ້າ. ຂ້າພະເຈົ້າເຊັ່ນດຽວກັນພີ່ນ້ອງ, ຂ້າພະເຈົ້າກໍບໍ່ໄດ້ຄາດຄິດວ່າຊິເປັນຜູ້ຮັບໃຊ້ພະເຈົ້າດອກ, ພະເຈົ້າຊົງເລືອກໄວ້ກ່ອນແລ້ວ. Saul was the last person on anyone expected God to use. Yet, God chose him as a power instrument. ໂຊໂລບໍ່ແມ່ນຄົນທີ່ບໍ່ມີໃຜຄາດວ່າຈະໃຊ້ຮັບໃຊ້ພະເຈົ້າໄດ້ພີ່ນ້ອງ, ເພາະລາວເປັນຄົນຂົ່ມເຫງເດ້. ແຕ່ພະເຈົ້າຊົງເລືອກລາວເປັນເຄື່ອງມືທີ່ມີອຳນາດໃຫ້ໄປປະກາດຂ່າວປະເສີດ. ອັນນັ້ນແມ່ນສິ່ງທີ່ຂ້າພະເຈົ້າຢາກເວົ້າກັບພີ່ນ້ອງ. Letter D, God's plan for Saul, including reaching Gentile, kings, Israelites. God's mission always extends beyond our comfort zone. ແຜນການຂອງພະເຈົ້າສຳລັບໂຊໂລແມ່ນປະກາດໃຫ້ແກ່ຄົນຕ່າງຊາດ, ປະກາດໃຫ້ກະສັດ ແລະ ຊາວອິດສະຣາເອນ. ພາລະກິດຂອງພະເຈົ້າຫຼາຍເທື່ອພີ່ນ້ອງເອີຍ ສອນເຮົາອອກຈາກບ່ອນເຮົາຢູ່ສະໜຸກສຸກສຳບາຍ. ບາງເທື່ອເຮົາຢູ່ຕ່າງປະເທດອາເມລິກາ ບ່ອນສຳບາຍເດ້ພີ່ນ້ອງ, ໃຜກໍບໍ່ຢາກໄປບ່ອນມັນຍາກ. ດັ່ງນັ້ນນະ ແຕ່ວ່າພະເຈົ້າ ຖ້າພະເຈົ້າຊົງໃຊ້ໄປແລ້ວ ເຮົາກໍຈະໄປ. ສ່ວນຄຳຖາມມີຢູ່ວ່າ ສຳລັບທ່ານເດ ພະເຈົ້າມີແຜນການໃຫ້ທ່ານເຮັດຫຍັງ? ໃຫ້ພີ່ນ້ອງຄິດເບິ່ງໜ້ອຍໜຶ່ງ. So what is God plan for you, brothers and sisters? Of course, God has plan for you. But if you said, "No, no, God don't have plans for me," so which mean you probably don't get come close to God. You don't get appointment from God. God give you appointment, but you don't hear it. ພີ່ນ້ອງທີ່ຮັກແພງ, ຄຳຖາມຕອນນີ້ສຳລັບທ່ານວ່າ ສຳລັບທ່ານເດ ພະເຈົ້າມີແຜນການໃຫ້ທ່ານເຮັດຫຍັງ? ແຕ່ຖ້າທ່ານຕອບວ່າ ໂອ້ຍ ພະເຈົ້າບໍ່ມີໃຫ້ຂ້ອຍເຮັດຫຍັງ, ພະເຈົ້າໃຫ້ມາບົດ ໃຫ້ມາລ້າໆ, ນັ້ນບໍ່ແມ່ນແນວນັ້ນໃດ໋ພີ່ນ້ອງ. ພະເຈົ້າມີແຜນການໃຫ້ທຸກຄົນ, ແຕ່ເຫດຜົນທີ່ເຮົາບໍ່ຮູ້ນະ ເພາະເຮົາບໍ່ໄດ້ເຂົ້າໃກ້ຊິດພະເຈົ້າພໍ, ເຮົາບໍ່ໄດ້ຮັບຄຳສັ່ງ, ພະເຈົ້າສັ່ງເຮົາແລ້ວ ແຕ່ເຮົາບໍ່ໄດ້ຮັບເອົາພີ່ນ້ອງ. ດັ່ງນັ້ນນະ ພະເຈົ້າມີແຜນການສຳລັບຊີວິດພວກເຮົາແຕ່ລະຄົນ. ຫຼາຍຄົນ. ສະບາຍດີທ່ານອາຈານແສງດາວ, ຂອບໃຈທີ່ອາຈານເຂົ້າມາ. ແມ່ນບໍ່ອາຈານ? ພະເຈົ້າມີແຜນການຈະໃຊ້ພວກເຮົາທຸກຄົນ, ແຕ່ບໍ່ແມ່ນທຸກຄົນຢາກຮັບໃຊ້ພະເຈົ້າ. ບາງນັ້ນບາງເທື່ອພວກເຮົາກໍປະຕິເສດ, ບາງເທື່ອພວກເຮົາກໍເຮັດຄືຫູບໍ່ໄດ້ຍິນ. ດັ່ງນັ້ນພີ່ນ້ອງທີ່ຮັກແພງ, ຈົ່ງຖາມຕົນເອງວ່າ ພະເຈົ້າມີແຜນການໃຫ້ທ່ານເຮັດຫຍັງ? Alright, ອັນນັ້ນເປັນສິ່ງທີ່ຂ້າພະເຈົ້າຈະເວົ້າ. Why do you think Ananias hesitated? ຄຳຖາມພວກເຮົາໜ້າຈະສົນທະນາກັນວ່າ ເປັນຫຍັງອານາເນຍຈຶ່ງລັງເລໃຈ? ພີ່ນ້ອງຮູ້ແມ່ນບໍ່? ພີ່ນ້ອງລອງຕອບເບິ່ງດູ. ເປັນຫຍັງອານາເນຍຈຶ່ງລັງເລໃຈ ບໍ່ຢາກໄປຫາໂຊໂລ? ອັນທີໜຶ່ງ. ອັນທີສອງ, Have you ever feared someone God asked you to go reach? ຄຳຖາມອັນທີສອງທີ່ໜ້າສົນໃຈ ຢາກຈະຖາມກັນພີ່ນ້ອງ, ທ່ານເຄີຍຢ້ານຄົນທີ່ພະເຈົ້າສົ່ງໃຫ້ໄປຫາບໍ່? ບາງເທື່ອເປັນເຈົ້າເປັນນາຍ, ບາງເທື່ອຢູ່ຂ້າມຟາກນັ້ນ, ບາງເທື່ອຖືກບ່ອນຖືກເຂົາຂົ່ມເຫງ. ທ່ານເຄີຍຖືກແນວນີ້ບໍ່? ຄຳຖາມອັນທີສາມ ທີ່ໜ້າຄິດໜ້າສົນທະນາກັນ, What does the passage teach you about God's ability to transform lives? ບົດຮຽນບົດນີ້ສອນທ່ານຢ່າງໃດກ່ຽວກັບອິດທິລິດອຳນາດຂອງພະເຈົ້າໃນການປ່ຽນແປງຊີວິດຂອງຄົນ? ພີ່ນ້ອງທີ່ຮັກແພງເອີຍ, ໂຊໂລເປັນຄົນຂົ່ມເຫງຄຣິສຕຽນ, ອານາເນຍເປັນຄົນຂີ້ຢ້ານ, ບໍ່ຢາກກ້າໄປຫາໂຊໂລ, ແຕ່ເພິ່ນກໍໄປ ເພາະວ່າເພິ່ນຟັງຄວາມພະເຈົ້າ. ພີ່ນ້ອງທີ່ຮັກແພງ, ຫຼາຍເທື່ອພວກເຮົາກໍຢ້ານໃນການປະກາດຂ່າວປະເສີດ, ໂດຍສະເພາະຢ່າງຍິ່ງ ບ່ອນທີ່ຖືກຂົ່ມເຫງ, ບ່ອນທີ່ເພິ່ນບໍ່ອະນຸຍາດ, ພວກເຮົາກໍຢ້ານ. ແຕ່ພີ່ນ້ອງເອີຍ, ພະເຈົ້າບອກອານາເນຍວ່າແນວໃດ? ຈົ່ງໄປທະ, ຈົ່ງໄປເຖາະ, ເພາະເຮົາຈະໃຊ້ຜູ້ນັ້ນແຫຼະເປັນຜູ້ຮັບໃຊ້ຂອງເຮົາ. ພີ່ນ້ອງທີ່ຮັກແພງ, ຜູ້ຂົ່ມເຫງພະເຢຊູໃນມື້ນີ້ ອາດຈະເປັນຜູ້ຮັບໃຊ້ພະເຈົ້າໃນມື້ໜ້າ. ອັນນັ້ນເປັນສິ່ງສຳຄັນ, ພີ່ນ້ອງທີ່ຮັກແພງ. ດັ່ງນັ້ນຕອນເຊົ້າວັນນີ້ ຂ້າພະເຈົ້າຈຶ່ງຢາກຊັກຊວນພີ່ນ້ອງອະທິຖານດັ່ງນີ້. I wanna ask you to pray this prayer on the board. ຂ້າພະເຈົ້າຢາກຊັກຊວນພີ່ນ້ອງໄດ້ອ້ອນວອນໃນກະດານ. ເຊີນພີ່ນ້ອງຮ່ວມໃຈອ້ອນວອນນຳຂ້າພະເຈົ້າ. Let us pray. Oh Lord, forgive us in the past we give that you give us, you know, and encourage us for, like Ananias, the humility of soul and obedience to follow your voice. Use us as your chosen instrument for your glory. ຂ້າແຕ່ພະເຈົ້າ, ພະເຈົ້າເອີຍ, ຂໍພະອົງເຈົ້າຊົງຍົກໂທດພວກຂ້ານ້ອຍໃນຄວາມຜິດທີ່ຜ່ານມາ ທີ່ພວກຂ້ານ້ອຍບໍ່ໄດ້ເຊື່ອຟັງພະອົງເຈົ້າ ແລະ ຊົງໂຜດປະທານຄວາມກ້າຫານເໝືອນອານາເນຍໃຫ້ກັບພວກຂ້ານ້ອຍ. ຂໍໃຫ້ມີຄວາມຖ່ອມຕົວເໝືອນໂຊໂລເທີນ ພະອົງເຈົ້າຂ້າ. ໂດຍສະເພາະຂ້ານ້ອຍຂໍເຊື່ອຟັງສຽງຂອງພະອົງເຈົ້າ, ຂໍຊົງໃຊ້ຂ້ານ້ອຍຕາມນ້ຳພະໄທຂອງພະອົງເຈົ້າ. ຂ້າແຕ່ພະເຈົ້າ, ພວກຂ້ານ້ອຍຂໍເປັນເຄື່ອງມືທີ່ພະອົງເຈົ້າຊົງເລືອກໃຊ້ ເພື່ອສັນລະເສີນພະນາມຂອງພະອົງເຈົ້າ. ຂ້າແຕ່ພະເຈົ້າ, ພວກຂ້ານ້ອຍຈຶ່ງຂໍກາບທູນທຸກຢ່າງໃນພະນາມຂອງພະເຢຊູຄຣິດເຈົ້າ. ອາເມນ. God bless you, brothers and sisters. I will see you again Wednesday. Bye bye.